ມາເດີພີ່ນ້ອງເອີຍ ຊື້ກັບເຂົ້າເດີມື້ນີ້ ມາ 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 ມີຫຍັງຫັ້ນ ປີ້ງໄກ່ເດີຈ້າ ປີ້ງໄກ່ ປີ້ງໄກ່ຈ້າ ໄຟໄໝ້ເຕົາເລີຍ ບໍ່ໄໝ້ດອກ ແມ່ນດອກ ເອົາກິນຫຍັງລະແມ່ ຈັກຊິກິນຫຍັງ ກິນແມ່ຄ້າ ກິນອະໄລດີ ກິນຫຍັງມື້ນີ້ ມາ ຊື້ຫຍັງ ຊື້ລາບເປັດໃສ່ໝໍ້ ລາບເປັດໃສ່ໝໍ້ ບໍ່ແມ່ນລາບເປັດໃສ່ ນັ້ນແຫຼະ ລົດອັນ ລົດເຮົາ ເຂົາລັກເອົາລົດ ລົດງາມເນາະ ລົດເຮົາໄດ໋ນີ້ ແມ່ນດອກ ເຂົາລັກເອົາ ແມ່ນນະ ໃນ 3 ປີທີ່ແລ້ວ ແມ່ນນະ ໂອ້ຍ ເອົາເບິດກໍເອົາແລ້ວແຫຼະ ຈ່າຍ ກໍເອົາແລ້ວແຫຼະ ຈ່າຍຕົວດຽວຄືເກົ່າ ຍ່າງຫຍັງ ເຈົ້າຍ່າງເບິດຊະ ເສຍເຂົ້າລົດມາເລີຍ ເຂົ້າບໍ່ ເຂົ້າສອງ ມັນຄືເສົ້າຄືໂສກແທ້ ມັນຊິກິນຫຍັງເກາະຍ່າງມັນ ຮະ ວ່າຖືກສອງເດີ ເຈົ້າຊື້ຫຍັງນີ້ຄືຫຼາຍແທ້ ເອົາມານີ້ ລອງຊີມເບິ່ງກ່ອນ ຖ້າມັນແຊບຊື້ ເອົາໂລດບັກເຂືອນະ ໄປຫຍັງກໍໄດ້ບັກເຂືອ ເອົາຕິ ເອົາຕິ ໃຜຊິເກັ່ງ ເຄີຍກິນບໍ່ ຈັກບາດເນາະ ນີ້ ໂອ້ ແຕ່ງຂຶ້ນໜ້ອຍ ພໍ່ຄ້າ ພໍ່ຄ້າ 20 ບາດ ພໍ່ຄ້າຈ້າ ໂອ້ ປາທູຍັງໃກ້ທີ່ລາ ໃຊ່ ເອົາຄືນນີ້ນີ້ ອັນໃດ ເຈົ້າໂຕນີ້ ເອົາໂຕໃດ ມັນຂຶ້ນບໍ່ໄດ້ນີ້ ອັນນີ້ບໍ່ ດຶງໂລດແລ້ວ ໂອ້ ຈະບໍ່ຫັກລະວ່າໄມ້ ຫັກກະຊ່າງມັນແລ້ວ ບໍ່ແມ່ນໄມ້ເຮົາ ເວົ້າແບບນີ້ແຫຼະ ເຈົ້າຊື້ຫຍັງ ອ່ອນຢູ່ບໍ່ ເອີ ກະແກ່ມາຢູ່ໜ້ອຍໜຶ່ງ ໃສ່ລົດມາ ນີ້ໝາກອັນນີ້ 5 ບາດ ອັນໃດ ໝາກຫຍັງອັນນັ້ນ ໝາກກະຫຼ່ຳບໍ່ ຮະ ໝາກກະຫຼ່ຳເດີພີ່ນ້ອງເດີ ນີ້ໝາກ ໝາກເຂືອ ນີ້ນະນີ້ ງາມຢູ່ນີ້ ອ່ອນ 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 ນີ້ໂຕນີ້ອ່ອນ ໂຕນີ້ອ່ອນ ນີ້ ໂອ້ຍ ຄັນໂຕນີ້ອ່ອນ ກັບໂຕນັ້ນກໍອ່ອນ ອ່ອນເບິດນັ້ນແຫຼະ ອ່ອນເບິດ ອ່ອນເບິດ ເຫຼືອແຕ່ແກ່